ܐܠܗܐ ܠܟ ܡܘܕܝܢ ܘܡܢ ܫܒܚܟ ܠܐ ܫܠܝܢ. ܡܪܬܝܢ ܐܣܢ ܒܝ ܚܢܘܢܐ ܓܒܪܝܐܝܠ، ܕܡܘܠܕ ܗܘܐ 13 ܒܝܪܚܐ ܕܐܝܠܘܠ ܕ1976، ܒܡܕܝܢܬܐ ܕܓܘܦܝܢܓܢ ܒܐܬܪܐ ܕܐܠܡܢܝܐ، ܡܝ ܐܒܗ̈ܐ ܨܒܪܝ ܘܘܪܕܐ ܐܣܢ ܒܝ ܚܢܘܢܐ ܓܒܪܝܐܝܠ، ܢܩܠ ܗܘܐ ܡܥܗ ܝܢ ܝܙܐ ܒܢܝ̈ܐ. ܚܘ 30 ܒܝܪܚܐ ܕܟܢܘܢ ܐܚܪܝܐ ܕ2017، ܒܡܕܝܢܬܐ ܕܗܪܣܘܝܢܟܠ ܒܐܬܪܐ ܕܐܠܡܢܝܐ. ܡܢܘܚܐ ܡܪܬܝܢ ܕܢܩܠ ܗܘܐ ܡܥܗ ܝܢܝ ܒܥܡܪܐ ܕ40 ܫܢ̈ܐ، ܣܡ ܗܘܐ ܥܘܦܐ ܝܕܗ 4 ܒܝܪܚܐ ܕܫܒܛ ܕ2017، ܒܥܕܬܐ ܕܡܪܝ ܝܘܚܢܢ ܫܠܝܚܐ ܒܪܕܐ-ܘܝܕܢܒܪܘܟ. ܘܣܝܡܐ ܐܝ ܨܠܘܬܐ ܕܕܘܟܪܢܐ ܕܫܬܐ ܕܡܢܘܚܐ ܡܪܬܝܢ ܐܣܢ ܒܝ ܚܢܘܢܐ، 11 ܒܝܪܚܢܐ ܕܫܒܛ ܒܥܕܬܐ ܕܡܪܝ ܝܘܚܢܢ. ܐܚܢܢ ܣܬܟ ܛܠܒܝܢܐ ܪܫܐ ܒܣܝܡܐ ܠܐܝܩܪܬܐ ܕܡܚܣܝܐ ܡܪܬܝܢ ܐܣܢ ܒܝ ܚܢܘܢܐ ܓܒܪܝܐܝܠ. ܓܢܒܢ ܒܝܫܘܢ ܨܢܥܝܘܬܝ، ܟܠ ܫܨܠܠܝ ܡܨܝܕܘܬܝ، ܪܚܡ ܥܠܝܢܐ ܐܠܗܐ ܘܦܨܐ ܠܝ ܡܢ ܓܘܡܨܝ. ܫܒܩܬ ܠܨܠܘܬܐ ܕܨܘܡܐ. ܪܚܡ ܥܠܝܢ ܐܠܗܐ، ܚܘܢܝܢ ܡܪܢ ܒܗܘ ܝܘܡܐ. ܗܘܝ ܠܝ ܕܩܪܝܒ ܐܕܘܢܝ ܡܢ ܥܦܪܐ ܣܓܝܢ ܚܘܒܝ. ܪܚܡ ܥܠܝ ܐܠܗܐ، ܐܣܘ ܠܝ ܘܚܕܐ ܠܙܟܝ. ܚܢܩܢܐ ܒܪܝܢܝ ܕܥܠܡܐ، ܫܒܩܬ ܠܨܠܘܬܐ ܕܨܘܡܐ. ܪܚܡ ܥܠܝܢ ܐܠܗܐ، ܚܘܢܝܢ ܡܪܢ ܒܗܘ ܝܘܡܐ. ܗܘܝ ܠܝ ܕܩܪܝܒ ܐܕܘܢܝ ܡܢ ܥܦܪܐ ܣܓܝܢ ܚܘܒܝ. ܪܚܡ ܥܠܝ ܐܠܗܐ، ܐܣܘ ܠܝ ܘܚܕܐ ܠܙܟܝ. ܢܥܒܘܕ ܥܡܐ ܕܫܡܝܐ، ܠܐ ܣܒܥܝܢܐ ܡܢ ܕܒܝܕܐ. ܩܢܘܬܝ ܡܬܚܪܬ ܡܬܝܐ، ܐܠܗܐ ܥܡܘܟ ܗܘܐ. ܗܘܕܝ ܠܐܠܗܐ ܓܘܠܝ ܠܦܠܢ، ܕܫܢܘ ܪܒܐ ܘܝܢܐ. ܒܪܒܘ، ܒܪܬ ܥܡܘ، ܒܪܒܘ. ܥܠܝܢܐ ܕܗܘܝܢܐ ܡܚܝܣ̈ܐ ܡܝ ܓܗܢܐ ܡܝ ܕܘܟܬܐ ܕܘܫܘܢܩܐ. ܐܠܗ ܡܥܢܝܬܘ ܡܚܪܒܘܬܘ، ܡܛܒܘ ܠܛܒܘܬܘ. ܪܚܡܘ ܠܢܐ ܚܘܢܘܢܬܟܘ، ܪܚܡܘ ܚܐ ܠܚܪܝܢܘ. ܩܕܡܘ ܡܝܩܪܘ ܚܐ ܠܚܪܝܢܘ. ܪܚܡ ܥܠܝܢܘ ܘܥܠ ܐܠܗܐ. ܢܝܚ ܒܘܣܡ ܘܫܟܝ ܡܪܝܐ ܐܠܗܐ ܠܥܒܕܘܟ ܡܢܘܚܐ ܡܪܬܝ ܕܫܟܒ ܥܠ ܣܒܪܐ، ܠܐ ܬܐܥܘܠ ܕܝܢܐ ܥܡܗ ܐܩܝܡܗ ܡܢ ܓܒܐ ܕܝܠܘܟ ܕܝܡܝܢܐ ܒܝܘܡܐ ܕܢܚܘܪܒܘܬܘܟ. ܐܒܐ ܕܪ̈ܚܡܐ، ܐܒܘܢ ܒܫܡܝܐ، ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ. ܓܢܘܟ ܐܝ ܟܢܬ ܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܐ ܝܘܡܢܐ ܘܐܫܒܘܩ ܠܢ ܚܘܒܝܢ ܘܚܛܗܝܢ ܐܝ ܟܢܘ ܕܘܦܥܢ ܐܫܒܩ ܩܡ ܚܝܘܒܝܢ، ܠܐ ܬܥܠܢ ܢܣܝܘܢܐ ܐܠܐ ܒܨܘܪܢ ܡܢ ܒܝܫܐ. ܡܛܠ ܕܝܠܘܟ ܗܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ ܐܡܝܢ. ܙܘܢܝܢܐ ܐܕܝܘܡ ܕܟܬܝܘ ܕܘܟܪܢܐ ܕܥܢܝܕ̈ܐ، ܡܝ ܫܬܐ ܟܘܬܐ ܢܩܐ ܟܘܣܝܡܝܢܐ ܐܘ ܕܘܟܪܢܐ ܕܥܢܝܕ̈ܐ ܓܘܢܐܝܬ، ܝܥܢܝ ܕܥܢܝܕ̈ܐ ܟܠܗ. ܘܗܝ ܗܘܝܠܗ حصة، ܗܘܝܠܗ نصيب ܒܘ ܝܘܡܢ̈ܐ ܕܥܢܝܕ̈ܐ. غلبة ܟܐ ܡܠܟ ܗܘܟܐ ܐܘ ܕܘܟܪܢܐ، ܐܕܝܘܡ ܟܐ ܫܘܐ ܡܝܫܬܐ ܢܩܐ ܟܐ ܠܐ ܡܚܙܘܢܝܢܐ. ܐܚܢܩܢܐ ܒܪܝܢܝ ܕܥܠܡܐ، ܫܦܩܬ ܠܨܠܘܬܐ ܕܨܠܘܬܢ.